ແລະນີ້ກໍຄືບັນຍາກາດຢູ່ທາງສະຫວັນນະເຂດ ທາງຄອບຄົວຜູ້ເສຍຊີວິດ ແລະກໍຄອບຄົວຜູ້ກໍ່ເຫດເນາະ ພີ່ນ້ອງເນາະ. ເພິ່ນກໍມາໃຫ້ກຳລັງອົກກຳລັງໃຈກັນ ເຕົ້າລວມກັນ ພຸ້ນບ້ານພີ່ ນີ້ບ້ານນ້ອງ ປອງລອງຮັກແກ່ນ ມີແຕ່ຄວາມແໜ້ນແຟ້ນວ່າ ສາມັກຄີປອງລອງກັນຫັ້ນແຫຼະ ວ່າຊະ ບ້ານເມືອງເຮົາ ເມື່ອເກີດເຫດເພດໄພ ຫຼືວ່າການລົ້ມການຕາຍ ກໍແມ່ນບ້ານເມືອງເຮົາກໍມາໃຫ້ກຳລັງອົກກຳລັງໃຈແກ່ຄອບຄົວຜູ້ເສຍຊີວິດເນາະ ພີ່ນ້ອງເນາະ. ອັນນີ້ກໍຄືບັນຍາກາດຢູ່ທາງສະຫວັນນະເຂດເນາະ. ແຕ່ວ່າເພາະວ່າເພິ່ນເອົາສົບມາ ເພິ່ນບໍ່ໄດ້ເອົາສົບມາເນາະ ເພິ່ນກໍຈະບຳເພັນສົບຢູ່ທາງອັນນ່າ ປະເທດໄທເນາະ ແລ້ວກໍໜ້າຈະແມ່ນຈູດເຜົາແລ້ວ ຫຼືວ່າແນວໃດ ກໍຈັ່ງຊິເອົາກະດູກກະດ້ຽວມາ ກໍອາດຊິເປັນໄປແບບນັ້ນເນາະ ພີ່ນ້ອງເນາະ. ກໍເລີຍວ່າ ອັນນີ້ບັນຍາກາດຂອງຢູ່ທາງສະຫວັນນະເຂດເດີ ພີ່ນ້ອງເດີ. ອັນນີ້ຄືແມ່ຂອງນ້ອງແລມເດີທຸກຄົນເດີ ແມ່ຂອງເພິ່ນ ຢູ່ບ້ານເມືອງ ບ້ານໂພສີແກ້ວ ເມືອງໄຊພູທອງ ແຂວງສະຫວັນນະເຂດ ຄຸ້ມດົງ. ຄອບຄົວຂອງເພິ່ນ ກໍຄືແມ່ ອັນນັ້ນຄືຄອບຄົວຂອງຄາດຕະກອນ. ກາບສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ ພີ່ນ້ອງເນາະ. ມື້ນີ້ບ່າວລອນຊິຂໍອອກມາເວົ້າໜ້ອຍໜຶ່ງເນາະ ກ່ຽວກັບປະເດັນທີ່ເປັນຂ່າວຮ້ອນ ຫຼືວ່າເປັນກະແສດັງເນາະ ພີ່ນ້ອງເນາະ ກ່ຽວກັບຍິງສາວລາວເນາະ ກັບຜົວ ຫຼືວ່າແຟນເນາະ ທີ່ໜ້າສະຫຍອງເນາະ ທີ່ໜ້າສະຫຍອງວ່າຊັ້ນຊະ ສະຫຍົດສະຫຍອງເນາະ ກ່ຽວກັບບັນຫາທີ່ເກີດຂຶ້ນເນາະ ກໍຄືຜົວໄດ້ກໍ່ເຫດເນາະ ກໍ່ເຫດຄາດຕະກຳເມຍ ພີ່ນ້ອງ. ບ່າວລອນເຂົ້າໄປເບິ່ງ ເປັນຕາໜ້າສົງສານແຮງ ພີ່ນ້ອງເອີຍ. ບ່າວລອນເຂົ້າໄປເບິ່ງ ເປັນຕາໜ້າສົງສານແຮງ ຖືກໃຜກໍບໍ່ດີເນາະ ພີ່ນ້ອງເນາະ. ຝ່າຍຜູ້ທີ່ວ່າກໍ່ເຫດກະພໍ່ແມ່ອ້າຍນ້ອງເຂົາເຈົ້າກໍເສຍໃຈເນາະ ແລ້ວກໍຝ່າຍຜູ້ສູນເສຍກໍຄືຜູ້ເສຍຊີວິດເນາະ ຄອບຄົວເຂົາຊິຈັກຊິສ່ຳໃດ ເຂົາຄົງຊິເສຍໃຈແຮງ ພີ່ນ້ອງ. ກໍຄືເຫດການຂອງນາຍຕ້ອມເນາະ ນາຍຕ້ອມ ແລະກະນາງສາວແດມ ທີ່ເປັນຜົວເປັນເມຍ ຫຼືເປັນແຟນທີ່ຢູ່ກິນນຳກັນເນາະ ພີ່ນ້ອງເນາະ ເປັນຊາວລາວເນາະ ທີ່ໄປທຳງານຢູ່ໄທ ແລ້ວຖືກຜົວຄາດຕະກຳ ຕັດຫັ່ນສົບເນາະ ຕັດຫັ່ນຊິ້ນສ່ວນໄປຖິ້ມລົງຄອງລະບາຍນ້ຳປະປາ ຫຼືວ່າຄອງລະບາຍນ້ຳເນາະ ພີ່ນ້ອງ ຢູ່ນົນທະບູລີເນາະ ປະເທດໄທ ພີ່ນ້ອງ. ເຫັນຂ່າວແລ້ວກໍຫົດຫູ່ທີ່ສຸດ ສົງສານ ພີ່ນ້ອງເອີຍ ສາທຸ. ໃນເຫດການຊີວິດນີ້ ຫຼືຄົນໃກ້ຄຽງກໍດີເນາະ ພີ່ນ້ອງປ້ອງປາຍ ຂໍຢ່າໃຫ້ເກີດເຫດການແບບນີ້ເດີ ກັບຊີວິດຄອບຄົວຂອງຜູ້ຂ້າ. ຂໍອະໂຫສິກຳກັບຄອບຄົວທີ່ເພິ່ນໄດ້ສູນເສຍຄົນທີ່ຮັກໄປເນາະ ເຫດການນີ້ຫັ້ນນະ. ຂໍໃຫ້ຜູ້ທີ່ເສຍຊີວິດແລ້ວເນາະ ໄປສູ່ສຸຄະຕິພົບທີ່ດີທີ່ງາມເດີ. ເກີດມາຊາດໃດກະຢ່າໃຫ້ພົບໃຫ້ພໍ້ ຢ່າໃຫ້ເກີດບັນຫາແບບນີ້ອີກເດີ. ກໍຄືສາວແລມເນາະ ຢ່າໃຫ້ເກີດບັນຫາຖືກຄາດຕະກຳອີກ. ຄັນບອກວ່າທັງເວນທັງກຳ ກະຕ່າງຝ່າຍຕ່າງມີເວນມີກຳຂອງໃຜລາວເນາະ ພີ່ນ້ອງເນາະ. ອາດຊິເຄີຍເຮັດກໍ່ກັນໄວ້ ຊາດນີ້ເຂົາເລີຍມານຳທວງໜີ້ທວງສິນ ກະອາດຊິເປັນໄປໄດ້ເນາະ. ເວົ້າໄປຈັ່ງຊັ້ນແຫຼະພີ່ນ້ອງ ອາດຊິວ່າ ຊິເປັນວ່າສາເຫດອີ່ຫຍັງກະຢ່າເນາະ. ຖ້າເຮົາຊິເວົ້າໃນປັດຈຸບັນກະຄື ບໍ່ຄວນໄປຂ້າໃຜຫັ້ນແຫຼະ ບໍ່ຄວນໄປເຮັດສິ່ງບໍ່ດີຕໍ່ໃຜຫັ້ນແຫຼະເນາະ ພີ່ນ້ອງ. ເພາະຕ່າງຄົນຕ່າງກະຮັກຊີວິດຂອງໃຜລາວເນາະ. ສົມມຸດວ່າເຮົາບໍ່ຮັກບໍ່ແພງເຂົາເນາະ ຖືວ່າຜົວເມຍເຮົານີ້ຢູ່ກັນຕໍ່ກັນໄປບໍ່ໄດ້ເນາະ. ຜົວເມຍເຮົາ ຫຼືວ່າຊູ້ແຟນ ຄູ່ຊີວິດເຮົານີ້ແຫຼະ ຄັນເຮົາຢູ່ນຳກັນໄປບໍ່ໄດ້ ກະພຽງເລີກລາກັນໄປ ແຍກຍ້າຍກັນໄປ ໄປມີຊີວິດອິດສະຫຼະຂອງໃຜລາວເນາະ ພີ່ນ້ອງເນາະ. ບໍ່ກົດດັນຊຶ່ງກັນແລະກັນ, ຖ້າອົດທົນກັນບໍ່ໄດ້ກໍເວົ້າກັນດີໆ ແລ້ວກະແຍກຍ້າຍກັນເນາະ ພີ່ນ້ອງເນາະ. ບໍ່ຄວນທີ່ຈະໄປທຳຮ້າຍຮ່າງກາຍ ເຮັດໃຫ້ຝ່າຍໃດຝ່າຍໜຶ່ງເຈັບປວດ ຫຼື ເຖິງຂັ້ນເສຍຊີວິດເນາະ, ເພາະວ່າໃຜກໍຮັກຊີວິດຂອງໃຜຂອງມັນເນາະ ພີ່ນ້ອງເນາະ. ສຳຄັນສະຕິ ສຳຄັນມີຄວາມເມດຕາ ຄວາມອີ່ດູສົງສານ ຄວາມຮັກຕໍ່ກັນ ພີ່ນ້ອງ. ຄັນຄວາມຮັກແບບນີ້ເນາະ ພີ່ນ້ອງເນາະ, ຄວາມຮັກແບບເຫັນແກ່ຕົວ ຄວາມຮັກແບບບໍ່ມີເຫດຜົນແບບນີ້ ບໍ່ຄວນທີ່ຈະຮຽກວ່າຄວາມຮັກທີ່ແທ້ຈິງເນາະ ພີ່ນ້ອງເນາະ. ຫຶງຫວງເຂົາຈົນເກີນເຫດ ເຂົາບໍ່ຮັກໂຕ ເຂົາກໍໜີ ກໍຢ່າຫົວເຂົາເນາະ ພີ່ນ້ອງເນາະ. ເປັນຫຍັງເຮົາຈະຕ້ອງໄປຂ້າໄປແກລ້ງເຂົາເນາະ ພີ່ນ້ອງເນາະ. ບຸກຄົນທີ່ມີຄວາມຄິດຕໍ່ແຍ້ງເນາະ ຕໍ່ແຍ້ງ ຫຼື ໂຕ້ແຍ້ງກັບຄຳເວົ້າຂອງບ່າວລອນເວົ້າແບບນີ້ເນາະ ກໍຂໍຈົ່ງໄປຄິດໃໝ່ເນາະ, ຂໍຈົ່ງໄປຄິດໃໝ່ເສຍເດີ. ຊິວ່າບ່າວລອນບໍ່ເຂົ້າໃຈ ແມ່ນຕິເຈົ້າບໍ່ຖືກສະຖານະການ ບໍ່ຄືກັນກັບ ບໍ່ຖືກຄືເຂົາ. ຖ້າເຈົ້າຮັກ ເຈົ້າມີແຟນຄົນຂອງເຈົ້າ ແຕ່ວ່າແຟນເຈົ້ານີ້ໄປມີຜູ້ໃໝ່ ແຟນເຈົ້າບໍ່ຮັກ ບອກເລີກບອກຫຍັງ ຊິເຈົ້າຊິທຳໃຈໄດ້ບໍ່? ສະນັ້ນ ສະແດງວ່າເຈົ້າເຂົ້າຂ້າງຄົນກໍ່ເຫດ. ເຈົ້າຊິຖືກກະຢ່າ ແຕ່ໃນຂະນະປັດຈຸບັນນີ້ ດຽວນີ້ນີ້ ເຈົ້າໄປຂ້າເຂົາແລ້ວ ເຈົ້າໄປຄາດຕະກຳເຂົາແລ້ວ ທຳຮ້າຍເຂົາແລ້ວ ເຖິງແກ່ຊີວິດ ເຈົ້າຍັງຊິຖືຂ້າງວ່າຜູ້ກໍ່ເຫດວ່າເປັນຄົນດີຢູ່ ກໍເປັນໄປບໍ່ໄດ້ເນາະ ພີ່ນ້ອງເນາະ. ເປັນໄປບໍ່ໄດ້ ເພາະວ່າເຈົ້າໄດ້ທຳຮ້າຍ ເຈົ້າໄດ້ສ້າງກຳທີ່ບໍ່ດີ ໄດ້ປະພຶດສິ່ງບໍ່ດີລົງໄປແລ້ວເນາະ ພີ່ນ້ອງເນາະ. ເຈົ້າຊິມາວ່າ ເຂົາບໍ່ເຂົ້າໃຈເຈົ້າອີກ ມັນເປັນໄປບໍ່ໄດ້ເນາະ ພີ່ນ້ອງເນາະ, ມັນເປັນໄປບໍ່ໄດ້. ກະໂຕເຈົ້າແຫຼະບໍ່ເຂົ້າໃຈເຂົານະ, ເຂົາບໍ່ຢູ່ນຳເຈົ້າ ເຂົາບໍ່ຮັກເຈົ້າ ເຈົ້າກໍຕ້ອງມາສຳໜຽກໃຈເບິ່ງຕົວເອງວ່າ ເຮົາບໍ່ດີຈຸດໃດ ເຮົາບົກຜ່ອງບ່ອນໃດ ເຮົາຕີເຮົາຂ້າເຂົາບໍ່ ເຮົາກົດດັນເຂົາບໍ່ ເຂົາບໍ່ມີຄວາມສຸກທີ່ເຂົາຢູ່ກັບເຮົາ ເຂົາບໍ່ມັກນິໄສເຮົາ ເຮົາຕ້ອງປັບປຸງຕົວໃດເນາະ. ບໍ່ແມ່ນວ່າ ແລະນີ້ກໍຄືແມ່ເພິ່ນເນາະ ອຸ້ມຫຼານນຳ ເບິ່ງຫຼານ ແລ້ວກໍໄຫ້ ແຕ່ໄຫ້ວ່າເນາະ ໄຫ້ບໍ່ຢູ່ບໍ່ເຊົາ ສ່ວນວ່າພໍ່ຫັ້ນບໍ່ເຫັນເນາະ ອາດຈະໄປກົບດານຢູ່ບ່ອນຈຸດໃດຈຸດໜຶ່ງເນາະ ຂອງບ້ານຂອງເມືອງຫັ້ນແຫຼະ. ລາວເປັນຄົນມີພະຍາດປະຈຳໂຕແດ່ເນາະ ອັນນີ້ກໍແມ່ນແມ່ໃຫຍ່ເນາະ ແມ່ ເຂົາໄປຫາເງິນຫາຄຳ ຂອງນາງແລມອີກເນາະ ເຂົາກໍຢາກສົ່ງເສີມ ແມ່ໃຫຍ່ ເປັນແມ່ໃຫຍ່ແມ່ໂກະເພິ່ນເນາະ ດູແລ ເປັນແມ່ໃຫຍ່ແມ່ໂກະ ຫຼືເອີ້ນວ່າຍາຍນັ້ນແຫຼະເນາະ ພີ່ນ້ອງເນາະ. ອັນນີ້ແມ່ນແມ່ເພິ່ນກຳລັງເບິ່ງຫຼານຢູ່ເນາະ ໄຫ້ຮ້ອງ ສ່ວນພໍ່ມີພະຍາດປະຈຳໂຕນີ້ກໍອາດຊິເປັນໂລກຫົວໃຈ ຫຼືອາດຊິມີພະຍາດຮຸນແຮງເນາະ ມີແຕ່ໄຫ້ຢ່າງດຽວ ປ່ອຍໂຮເລີຍພີ່ນ້ອງເອີຍ ບໍ່ຈັກສະຕິສະຕາງ ສະຕິແຕກເລີຍ. ອັນສ່ວນພໍ່ຈັກວ່າຊິໄປໃສບໍ່ເຫັນເນາະ ໂອ້ຍ ຫົດຫູ່ແຮງ ຄອບຄົວເສຍໃຈຢ່າງໜັກພີ່ນ້ອງ ເນາະ ພີ່ນ້ອງເນາະ. ຊຶ່ງຜູ້ກໍ່ເຫດກະຊື່ວ່າທ້າວຕ້ອມເນາະ ພີ່ນ້ອງເນາະ. ທ້າວຕ້ອມເປັນຊາວລາວຄືກັນເນາະ ແລະກະນາງແລມກະເປັນຊາວລາວຄືກັນເນາະ ພີ່ນ້ອງເນາະ. ໂອ້ຍ ເລື່ອງນີ້ບໍ່ໜ້າຈະເກີດຂຶ້ນເດີພີ່ນ້ອງເດີ ແຕ່ວ່າມັນກະເກີດໄປແລ້ວເນາະ. ຂໍສະແດງຄວາມເສຍໃຈກັບເຫດການນີ້ຫຼາຍໆເນາະ ພີ່ນ້ອງເນາະ. ໄປເບິ່ງຄອບຄົວນຳກັນເນາະ ຄອບຄົວເພິ່ນເນາະ ວ່າເປັນແນວໃດເນາະ ພີ່ນ້ອງ. ເພາະວ່າແມ່ເພິ່ນກະເສຍອົກເສຍໃຈແຮງພີ່ນ້ອງ ໄດ້ຍິນຂ່າວວ່າລູກສາວເສຍຊີວິດ ຖືກຫັ່ນສົບເນາະ ພີ່ນ້ອງເນາະ. ໂອ້ຍເນາະ ຫົດຫູ່ໃຈແຮງພີ່ນ້ອງ. ຫຼານແຮ່ງໄຫ້ນະ. ໂອ້ຍ ເສຍໃຈນຳຄອບຄົວເພິ່ນເດີ ແມ່ຮ້ອງໄຫ້ຢູ່ແຕ່ມື້ວານນີ້ ສົງສານເນາະ. ໄຫ້ລະຫຼານແຮ່ງໄຫ້ ໂອ້ຍ ອົດເອົາ ທຳໃຈເອົາແຫຼະ ມັນບໍ່ມາຫາເຮົາແຫຼະ. ແມ່ນ ອັນນີ້ຄືແມ່ເຖົ້ານາງແຮມເດີ ອັນນີ້ນະ. ແຫຼະ ຈັ່ງໃດ ແມ່ ອັນນີ້ເອົາຫຼານຢູ່ ໃສອັນນັ້ນ ຫຼານແຮ່ງໄຫ້ນະ. ໂອ້ຍ ເສຍໃຈນຳຄອບຄົວເພິ່ນເດີ ແມ່ຮ້ອງໄຫ້ຢູ່ແຕ່ມື້ວານນີ້ ສົງສານເນາະ. ໄຫ້ລະຫຼານແຮ່ງໄຫ້ ໂອ້ຍ ອົດເອົາ ທຳໃຈເອົາແຫຼະ ມັນບໍ່ມາຫາເຮົາແຫຼະ. ແມ່ນ ອັນນີ້ຄືແມ່ເຖົ້ານາງແຮມເດີ ອັນນີ້ນະ. ແຫຼະ ຈັ່ງໃດ ແມ່ ອັນນີ້ເອົາຫຼານຢູ່ ໃສອັນນັ້ນ. ກໍຄືດັ່ງທຸກທ່ານໄດ້ເຫັນນະເນາະ ພີ່ນ້ອງເນາະ ກໍຄືມີແມ່ໃຫຍ່ ຫຼືວ່າແມ່ໃຫຍ່ໂກະເນາະ ພີ່ນ້ອງເນາະ. ແມ່ໃຫຍ່ໂກະ ພາສາລາວເອີ້ນວ່າແມ່ໃຫຍ່ໂກະ ແມ່ໃຫຍ່ ແມ່ຂອງແມ່ຂອງນາງແລມເນາະ ຂອງນາງແລມຫັ້ນ ກະເຖົ້າແກ່ແຫຼະເນາະ ແລ້ວກະແມ່ເພິ່ນກະເບິ່ງຫຼານເນາະ ພີ່ນ້ອງເນາະ. ພໍ່ຫັ້ນກະໄປ ປັນໂລກປະຈຳຕົວກໍປ່ວຍເນາະພີ່ນ້ອງເນາະ ໄຫ້ນັບແຕ່ຮູ້ຂ່າວວ່າລູກຖືກຂ້າຕາຍເນາະພີ່ນ້ອງເນາະ ຫັນສົບຈັ່ງຊີ້ພີ່ນ້ອງ ກະເສຍອົກເສຍໃຈແຮງນະພີ່ນ້ອງເນາະ ຈົນບໍ່ກິນເຂົ້າກິນນ້ຳແຫຼະ ໄຫ້ຢູ່ເບິດມື້ເບິດເວັນເນາະພີ່ນ້ອງເນາະ ໄຫ້ຢູ່ເບິດມື້ເບິດເວັນ. ບັດນີ້ເພິ່ນກະບໍ່ຈັກຊິຢູ່ເນາະ ບໍ່ຈັກຊິຢູ່ ບໍ່ຈັກຊິກິນເຂົ້າກິນນ້ຳ ມີແຕ່ໄຫ້ຢ່າງດຽວເນາະ ຜູ້ເປັນພໍ່ເນາະ ແລະ ສ່ວນເປັນແມ່ກໍມີແຕ່ໄຫ້ຄືກັນເນາະ ແຕ່ວ່າກໍທຳໃຈໄດ້ແດ່ເນາະ ບໍ່ເຖິງຂັ້ນຄືພໍ່ເນາະ ພໍ່ນີ້ບໍ່ຈັກຊິເຮັດອີ່ຫຍັງເລີຍ ໄຫ້ຢ່າງດຽວເນາະພີ່ນ້ອງເນາະ ແລ້ວກໍເປັນໂລກປະຈຳຕົວແດ່ ເປັນຜູ້ມີພະຍາດແດ່ເນາະພີ່ນ້ອງເນາະ. ພໍ່ຂອງຜູ້ເສຍຊີວິດເນາະ ກໍຄືນາງແລມເນາະພີ່ນ້ອງເນາະ. ເຫດການນີ້ ໂອ້ ສະເທືອນຂວັນແຮງພີ່ນ້ອງເອີຍ ສະເທືອນຂວັນແຮງ ຫົດຫູ່ໃຈແຮງອີ່ຫຼີດອກພີ່ນ້ອງເອີຍ. ເຫດການຄັ້ງນີ້ກະເປັນທີ່ໜ້າສະຫຼົດສັງເວດໃຈທີ່ສຸດພີ່ນ້ອງເອີຍ. ລຳລຽງເຫດການໃຫ້ຟັງເນາະ ກະຄືເຊົ່າຫ້ອງຢູ່ນຳກັນເນາະ ກະຄືຜູ້ເປັນຜົວນີ້ຊື່ວ່າທ້າວຕ້ອມ ຫຼືວ່ານາຍຕ້ອມນີ້ເນາະ. ຕາມບ່າວລອນສັງເກດເນາະ ພຶດຕິກຳຂອງລາວຫັ້ນນະ ກ່ອນທີ່ຈະລົງມືຄາດຕະກຳເນາະ ລາວເປັນຄົນແບບຄືວິປະລິດ ກາຍວິປະລິດ ຈິດວິປະລາດ ໝາຍຄວາມວ່າກາຍບໍ່ປົກກະຕິ ກະລັອກກະແລກ ຍິ້ມເສີຍ ມຶນແຮງ ແບບບໍ່ຮູ້ສຶກຜິດ ບໍ່ຮູ້ສຶກຜິດ ຮູ້ສຶກຖືກຫຍັງເລີຍນະ ບໍ່ຮູ້ດີຮູ້ຊົ່ວເນາະພີ່ນ້ອງເນາະ. ບໍ່ຮູ້ດີຮູ້ຊົ່ວຫຍັງເລີຍ ຍິ້ມເສີຍ ໃຫ້ການສຳພາດ ກອດເອິກເສີຍ ໂອ້ ເປັນຈັ່ງຊີ້ ລຳລຽງລຳດັບເຫດການ ຫັນບ່ອນໃດຕັດຄໍ ບ່ອນຫັ້ນບ່ອນນີ້ເນາະພີ່ນ້ອງເນາະ. ຊິຜິດ ມີເລື່ອງມີລາວ ຜິດຖຽງກັນແດ່ນະພີ່ນ້ອງ. ຜູ້ຍິງນີ້ວ່າກັນວ່າຕາມໝູ່ຂອງຜູ້ເສຍຊີວິດເນາະ ຕາມເພື່ອນຂອງຜູ້ເສຍຊີວິດເວົ້າເນາະ ເພິ່ນເວົ້າວ່ານາງແລມນີ້ຖືກກົດຂີ່ຂົ່ມເຫງ ຖືກກົດດັນຫຼາຍ ນາງກໍພະຍາຍາມຢາກອອກຈາກຈຸດນັ້ນເນາະພີ່ນ້ອງເນາະ ຢາກເລີກ ຢາກລາ ຢາກໜີ ແຕ່ວ່າຜູ້ຊາຍນີ້ກໍນຳຕິດຕາມເນາະ ນຳມາຈົນໄດ້ເນາະ ບໍ່ສາມາດໜີຈາກວັດທະຈັກ ຫຼື ວົງວຽນແຫ່ງຄວາມຊົ່ວຮ້າຍນັ້ນໄດ້ເນາະ. ເພາະວ່າທ້າວຕ້ອມນີ້ຫຶງຫວງແຮງພີ່ນ້ອງ. ບາງຄັ້ງອາດລົງໄມ້ລົງມືຕີນາງເນາະ ທຳຮ້າຍຮ່າງກາຍກໍອາດເປັນໄປໄດ້ເນາະພີ່ນ້ອງເນາະ ກົດດັນແຮງເນາະ ກະມີມື້ໃດມື້ໜຶ່ງອາດຊິທົນບໍ່ໄດ້ເນາະພີ່ນ້ອງເນາະ ທົນບໍ່ໄດ້ ຫອບເຄື່ອງຫອບຂອງ ທຳທ່າຊິໜີຊິໄປອີ່ຫຼີ. ແຕ່ວ່າທ້າວຕ້ອມເກີດຄວາມໂມໂຫ ອັນຕາມບ່າວລອນສັນນິຖານເນາະ ຕາມບ່າວລອນຕີຄວາມເນາະພີ່ນ້ອງເນາະ ຊິຈິງຫຼືຜິດຈັ່ງໃດກໍຂໍໂທດຂໍອະໄພນຳເດີພີ່ນ້ອງເດີ. ຈຶ່ງລົງມືກໍ່ເຫດ ແຕ່ວ່າການກໍ່ເຫດຊິດ້ວຍວິທີຫັນສົບເນາະ ແຕ່ວ່າກ່ອນຊິຫັນກໍຕ້ອງໄດ້ປິດຊີບກ່ອນນະເນາະພີ່ນ້ອງເນາະ ວ່າວິທີການລາວເຮັດທຳອິດແມ່ນແນວໃດ ເຮົາກໍຕາມສຳພາດເນາະ ຕາມການສືບສວນສອບສວນຂອງເຈົ້າໜ້າທີ່ຫັ້ນເນາະ ເພິ່ນກໍເວົ້າບໍ່ເບິດເນາະ ໃນຊັອດໜຶ່ງ ຊັອດໜຶ່ງທີ່ຕາມບ່າວລອນໄດ້ຟັງເນາະ ພຽງແຕ່ວ່າລາວບອກຂັ້ນຕອນວ່າລາວເຮັດຈັ່ງໃດເນາະ ລາວບອກບໍ່ເບິດພີ່ນ້ອງ ລາວບອກບໍ່ໝົດເນາະ ລາວເວົ້າແຕ່ວ່າລາວຕັດແຂນ ຕັດຂາ ຕັດຄໍ ອີ່ຫຍັງປະມານນີ້ເນາະ ແຕ່ວ່າລາວບໍ່ບອກເລີ່ມຕົ້ນນະເກີດຈາກສາເຫດຫຍັງເນາະ. ແຕ່ວ່າບ່າວລອນຕີຄວາມນີ້ອາດຊິຜິດຖຽງກັນແຫຼະພີ່ນ້ອງ ຫຶງຫວງນີ້ແຫຼະພີ່ນ້ອງ ຈຶ່ງລົງມືໄດ້ເນາະ. ແລ້ວນາຍຕ້ອມ ຫຼື ທ້າວຕ້ອມນີ້ ອາດຊິເສບຫວານເສບຢາມຶນເມົາແດ່ ອາດຊິເປັນໄປໄດ້ຄືກັນເນາະ ກະຄືຄົນບໍ່ປົກກະຕິນະ ກາຍວິປະລິດ ກະຄືອັນບໍ່ປົກກະຕິທາງດ້ານຮ່າງກາຍ ແລ້ວກະຄືກະລອກກະແລກ ສະແດງພຶດຕິກຳຕີທຸບອັນເມຍເນາະ ທຳຮ້າຍຮ່າງກາຍເມຍຈັ່ງຊັ້ນ ແລ້ວກະຈິດໃຈກະວິປະລາດ ມີແນວຄິດກະບໍ່ດີເນາະພີ່ນ້ອງເນາະ ບໍ່ຈັກໄຈ້ແຍກແຈກແຈງ ອັນໃດຖືກ ອັນໃດຜິດ ອັນໃດຊົ່ວ ອັນໃດດີນະພີ່ນ້ອງ. ນີ້ເອີ້ນວ່າກາຍວິປະລິດ ຈິດວິປະລາດ ບໍ່ປົກກະຕິ. ເພາະສະນັ້ນແລ້ວຫັ້ນ ລາວຈຶ່ງສາມາດລົງມືຄາດຕະກຳແຟນ ຫຼືວ່າເມຍຕົວເອງໄດ້ເນາະພີ່ນ້ອງເນາະ. ຫຼັງຈາກນັ້ນ ທ້າວຕ້ອມ ຫຼັງຈາກກໍ່ເຫດແລ້ວເນາະ ຫັ່ນສົບ ແລ້ວກະໄດ້ຢູ່ປະມານຫົກຖົງເນາະ ຫົກຖົງລະ ຫົກຖົງລຳເນາະ ແລ້ວກະເອົາໄປຖິ້ມໃນຖັງຂະຫຍະແດ່ ເອົາໄປຖິ້ມໃນຄອງລະບາຍນ້ຳແດ່ເນາະ. ບັດນີ້ອ້າຍລາວມາເນາະ ຫຼັງຈາກເຫດການນັ້ນເກີດຂຶ້ນ ພົບຮ່າງຜູ້ເສຍຊີວິດເນາະ ພົບຊິ້ນສ່ວນຂອງຜູ້ເສຍຊີວິດ ອ້າຍຂອງຜູ້ເສຍຊີວິດກໍຄືອ້າຍນາງແລມເນາະ ອ້າຍນາງແລມມາໄຫ້ເຄົາຊຸດລົງ ເມື່ອເຫັນໜ້ານ້ອງຕົວເອງກໍຈື່ໄດ້ວ່ານ້ອງເນາະ. ເຫດການນີ້ມັນເກີນທີ່ຈະໃຫ້ອະໄພໄດ້ເນາະ ມັນເກີນທີ່ຈະໃຫ້ອະໄພໄດ້ ເພາະວ່າມັນເຮັດເກີນເຫດ ເກີນຄຳຊິບັນຍາຍນະ ຈັກຊິສັນຫາຄຳໃດມາເວົ້າເນາະ ຜູ້ທີ່ເຂົ້າໄປດ່າເນາະ ໄປດ່າໄປເວົ້າໃສ່ຜູ້ຊາຍຜູ້ທີ່ກໍ່ເຫດນີ້ໜັກໜ່ວງ ຫຼາຍເປັນຫຼາຍ ພີ່ນ້ອງເອີຍ ຖະຫຼົ່ມທະລາຍ ພີ່ນ້ອງ ໄປວິພາກວິຈານເນາະ ພີ່ນ້ອງເນາະ ວ່າເຮັດໄດ້ຈັ່ງໃດ ທຳໄດ້ຢ່າງໃດ ທຳໄມອຳມະຫິດຢ່າງນີ້ ແຟນຕົວເອງ ເມຍຕົວເອງແທ້ໆ ຍັງກ້າທຳ ໄມ່ມີຈິດສຳນຶກ ໄມ່ເໝືອນກັບຮັກກັນເລີຍ ຮັກກັນຈະລົ້ມຈະຕາຍ ແລະ ທຳໄມເຖິງທຳຢ່າງນີ້ໄດ້ ຄົນມັນມືດເນາະ ພີ່ນ້ອງເນາະ ຄົນມັນມືດ ຄົນກໍຄົນມັນມືດ ມັນມືດແປດດ້ານນະຄັບທຸກຄົນ ມັນໄມ່ຮູ້ອະໄລດອກ ມັນໄມ່ສາມາດແຍກແຍະໄດ້ວ່າອະໄລຖືກ ອະໄລຜິດ ອັນໃດດີ ມັນວັບແລກ ຄວາມຄິດແລກທີ່ມັນຜຸດຂຶ້ນ ທີ່ມັນຄິດໄດ້ ມັນເໝືອນກັບວ່າ ຖ້າໄມ່ມີໃຄໄດ້ ມຶງກໍຢ່າໄດ້ ໄມ່ມີໃຄ ຖ້າກູໄມ່ໄດ້ ມຶງກໍຕ້ອງໄມ່ມີໃຄໄດ້ ຄ້າຍໆ ກາຍຈາກຄວາມຮັກ ຈາກຄວາມຮັກກາຍເປັນຄວາມແຄ້ນ ຖ້າກູໄມ່ໄດ້ ມຶງກໍຕ້ອງ ຖ້າກູໄມ່ໄດ້ ກໍຕ້ອງໄມ່ມີໃຄໄດ້ມຶງ ກໍເລີຍຕັດສິນໃຈກໍ່ເຫດນະພີ່ນ້ອງ ກໍເລີຍຕັດສິນໃຈກໍ່ເຫດ ໜ້າຈະເປັນແນວນັ້ນເນາະ ພີ່ນ້ອງເນາະ. ຕາມນັກຂ່າວສຳພາດ ອັນເອື້ອຍຂອງນາຍຕ້ອມເນາະ ຜູ້ກໍ່ເຫດນີ້ເນາະ ຕາມລາວເວົ້າວ່າ ກ່ອນເກີດເຫດຫັ້ນ ນາຍຕ້ອມນີ້ບໍ່ໄດ້ເວົ້າອີ່ຫຍັງ ຕິດຕໍ່ກໍບໍ່ໄດ້ເນາະ ພີ່ນ້ອງເນາະ ແຕ່ວ່າດົນນານມາແລ້ວເນາະ ກ່ອນໜ້າທີ່ຈະເກີດເຫດຫັ້ນເນາະ ນາຍຕ້ອມນີ້ໄດ້ເວົ້າຢູ່ວ່າຮັກນາງແລມແຮງ ຮັກແຮງ ບໍ່ສາມາດຮັກໃຜໄດ້ອີກ ກໍຄືຮັກນາງແລມນີ້ຮັກແຮງອີ່ຫຼີ ຮັກຄົນນີ້ນະຮັກຫຼາຍ ແຕ່ວ່າເລື່ອງຄອບຄົວຜິດຖຽງກັນ ເລື່ອງທະເລາະວິວາດກັນ ຫຼືອາດຊິມີບັນຫາຫຍັງຫັ້ນ ພໍ່ແມ່ເນາະ ບໍ່ອາດສາມາດທີ່ຮັບຮູ້ໄດ້ເນາະ ບໍ່ອາດສາມາດຊິຮັບຮູ້ໄດ້ ກໍຄືພໍ່ແມ່ຂອງທ້າວຕ້ອມ ຫຼືພໍ່ແມ່ຂອງນາງແລມນີ້ ແຕ່ວ່າໝູ່ຄູ່ຂອງນາງແລມນີ້ເຂົ້າໃຈດີວ່ານາງແລມນີ້ຕົກຢູ່ໃນພາວະທີ່ລຳບາກ ເພາະວ່າທ້າວຕ້ອມນີ້ກົດຂີ່ຂົ່ມເຫງ ຫຼືກົດດັນນາງຫຼາຍເນາະ ແລ້ວຢາກອອກຈາກຊີວິດຂອງທ້າວຕ້ອມນີ້ເນາະ ຢາກໄປໃຊ້ຊີວິດໃໝ່ ຢາກໜີຈາກຈຸດທີ່ປະສົບຢູ່ເນາະ ເພາະວ່າກົດດັນຫຼາຍ ອາດຊິບໍ່ມີຄວາມສຸກ ທ້າວຕ້ອມນີ້ອາດຊິຜິດໃຈ ແລະ ອາດຊິຕີ ຊິຕ່ອຍ ຊິຊ້ອມ ທີ່ທຳຮ້າຍຮ່າງກາຍນາງກໍອາດຊິເປັນໄປໄດ້ ນາງກ້ຳກືນຝືນທົນ ພະຍາຍາມທີ່ຈະໜີອອກຈາກຈຸດນັ້ນ ແຕ່ກໍໜີບໍ່ທັນເນາະ ເພາະວ່າໄດ້ຖືກທ້າວຕ້ອມນີ້ຄາດຕະກຳກ່ອນເນາະ. ໃນຄວາມຄິດຫຼັງຈາກທ້າວຕ້ອມໄດ້ກໍ່ເຫດແລ້ວ ຄືຊິແມ່ນຄິດວ່າຮ່າງກາຍນີ້ມັນໃຫຍ່ແຫຼະ ການຊິເຄື່ອນຍ້າຍມັນກໍບໍ່ງ່າຍ ກໍເລີຍຕ້ອງຕັດເປັນຊິ້ນສ່ວນເນາະ ພີ່ນ້ອງເນາະ ແລ້ວກໍທ່ຽວເອົາໄປຖິ້ມເນາະ ພີ່ນ້ອງ. ໂອ້ ອັນຕະລາຍແຮງ ໂຄດຫົວໃຈໜ້າສົງສານ ພີ່ນ້ອງເອີຍ. ບ່າວລອນໜ້າສົງສານແຮງ ອີ່ໂຕນນ້ຳຕາຈົນໄຫຼເບິ່ງຄລິບ ພີ່ນ້ອງເອີຍ. ສົງສານແຮງເນາະ ຊີວິດອະນາຄົດຍັງຍາວໄກ ບໍ່ຄວນຊິມາຈົບຊີວິດແບບນີ້ ບໍ່ຄວນຊິມາຖືກຜົວໂຕເອງ ຫຼືແຟນໂຕເອງທຳຮ້າຍຮ່າງກາຍເຖິງຂັ້ນເສຍຊີວິດ ແລະກະຖືກຫັ່ນສົບແບບນີ້ເນາະ ພີ່ນ້ອງ. ຊຶ່ງມັນເປັນໜ້າເສົ້າເນາະ ພີ່ນ້ອງເນາະ. ໄປສູ້ຊີວິດຢູ່ຕ່າງແດນເນາະ ຢູ່ບ້ານເພິ່ນເມືອງເພິ່ນ ກໍຍັງລຳບາກພໍແຮງແລ້ວ ຍັງມາສ້າງບັນຫາ ສ້າງຄະດີເນາະ ຄາດຕະກຳ ເກີດເລື່ອງເກີດລາວອີກເນາະ ວ່າຄົນລາວໄປທຳງານຢູ່ໄທແລ້ວຖືກຄາດຕະກຳ ຂ້າກັນເນາະ. ຖ້າວ່າຂ້າກັນແກ່ງກັນ ໂອ້ຍ ອັນນີ້ບໍ່ຢາກໄດ້ຍິນ ແຕ່ກໍໄດ້ຍິນເນາະພີ່ນ້ອງເນາະ. ບໍ່ຢາກໄດ້ຍິນກໍໄດ້ຍິນ ໜ້າສົງສານແຮງເນາະພີ່ນ້ອງ. ບາດນີ້ເຂົາສຳພາດອັນອ້າຍຂອງນາງແດມຫັ້ນເນາະ ລາວເວົ້າວ່າ ລາວເວົ້າວ່າ ລາວຫັ້ນຫາເງິນເນາະ ເພື່ອຖານະບົດບາດ ເພື່ອສ້າງຖານະບົດບາດຂອງຄອບຄົວ ເພື່ອໃຫ້ຄອບຄົວມີຢູ່ມີກິນເນາະ ຈຸນເຈືອຄອບຄົວ ສົ່ງເງິນໃຫ້ພໍ່ໃຫ້ແມ່ເນາະພີ່ນ້ອງເນາະ. ກໍຄືພໍ່ນີ້ບໍ່ສະບາຍເນາະ ມັກປ່ວຍເປັນໂລກປະຈຳຕົວ ແມ່ກໍບໍ່ສະບາຍຄືກັນ ແຕ່ກໍວ່າໄຄແນ່ກວ່າພໍ່ເນາະ. ແຕ່ວ່າພໍ່ນີ້ມີພະຍາດປະຈຳໂຕເນາະ ຖ້າໄດ້ຍິນວ່າລູກລົ້ມເສຍຫາຍຕາຍເສຍຈາກນີ້ ແຮ່ງກິນບໍ່ໄດ້ນອນບໍ່ຫຼັບ ມີແຕ່ໄຫ້ ເອົາແຕ່ໄຫ້ແຕ່ຮ້ອງຢ່າງດຽວເນາະພີ່ນ້ອງເນາະ. ພໍ່ຂອງນາງແລມນີ້ ບາດນີ້ນາງແລມລາວຕັ້ງໃຈຫາເງິນເພື່ອຊິໄປເຮັດເຮືອນເນາະ ເຮັດເຮືອນໃຫ້ພໍ່ໃຫ້ແມ່ໄດ້ຢູ່ເນາະ. ລາວຈົນເວົ້າກັບເພື່ອນຮ່ວມງານ ແລ້ວກະກັບເຈ້ ຫຼືວ່າເຖົ້າແກ່ເນາະ ຜູ້ລາວເຮັດວຽກນຳນັ້ນເນາະ ລາວເວົ້າວ່າ ຖ້າວ່າເຮືອນນັ້ນແລມແລ້ວຫັ້ນ ແລມຈະພາໄປທ່ຽວ ສປປ ລາວ ໄປຢາມບ້ານເນາະ. ຫຼັງຈາກເຮືອນແລ້ວ ບ່າວລອນຂໍເວົ້າໃໝ່ເນາະ ຫຼືວ່າເວົ້າຕໍ່ຈາກຈຸດເດີມເນາະ ເພາະວ່າບາງໜຶ່ງແບັດເຕີຣີເບິດພີ່ນ້ອງ ແບັດເຕີຣີເບິດ ກໍເລີຍວ່າໄປເອົາສາຍສາກມາສາກໂທລະສັບເນາະພີ່ນ້ອງ. ກໍຄືຕາມອ້າຍລາວເວົ້າເນາະ ຕາມອ້າຍນາງແລມລາວເວົ້າຫັ້ນນະ ລາວເວົ້າວ່າເຮືອນກໍເຮັດບໍ່ແລ້ວ ເຮືອນກໍຍັງເຮັດບໍ່ແລ້ວ ເພາະວ່າລາວມີຄວາມຕັ້ງໃຈວ່າລາວຊິເຮັດເຮືອນ ໃຫ້ເຮັດເຮືອນໃໝ່ເນາະ ເຮືອນເກົ່າກໍມີຢູ່ ແຕ່ວ່າເປັນເຮືອນບູຮານ ເຮືອນເກົ່າໆ ເຮືອນໄມ້ເນາະ. ບັດນີ້ລາວຊິເຮັດເຮືອນໃໝ່ ແລ້ວກໍມີໝູ່ເພື່ອນເປັນຄົນໄທກໍຫຼາຍຄົນເນາະພີ່ນ້ອງເນາະ ແລ້ວກໍເຈ້ ເຖົ້າແກ່ເພິ່ນຫັ້ນແຫຼະ ຜູ້ເພິ່ນເຮັດງານນຳຫັ້ນເນາະ ເວົ້າວ່າຖ້າເຮືອນແລ້ວ ດຽວຊິພາໄປຢາມບ້ານ ດຽວຊິພາໄປທ່ຽວ ສປປ ລາວເນາະ. ຄົນເຮົາກໍຍ້ອນທຸກຍ້ອນຍາກນີ້ແຫຼະ ກໍຢາກໄປຫາເງິນຫາຄຳ ສ້າງຖານະບົດບາດຄອບຄົວ ໃຫ້ມີຢູ່ມີກິນເນາະ. ພໍ່ແມ່ກໍມັກປ່ວຍມັກໂຊ ໂລກຊະລາແດ່ ເປັນໂລກປະຈຳຕົວແດ່ ກໍພໍໄດ້ບິແບ່ງເຮັດເຮືອນແດ່ ກໍຊ່ອຍເຫຼືອເຈືອຈູນຄອບຄົວ ປິ່ນປົວພໍ່ແມ່ເນາະ. ມີຄວາມຕັ້ງໃຈ ມີເປົ້າໝາຍໃນຊີວິດຢ່າງຊັດເຈນເນາະ ແຕ່ວ່າມາຈົບຊີວິດຍ້ອນຄົນທີ່ມັນເຫັນແກ່ຕົວເນາະ ຍ້ອນຄົນທີ່ວ່າມັນຮັກ ມັນວ່າຮັກ ຮັກ ຮັກ ແລກໆມັນກໍວ່າຮັກເນາະ ຮັກກັນຈົນຊິລົ້ມຊິຕາຍເນາະ ບໍ່ຄິດເຫັນແດ່ບໍເນາະ ຕັ້ງແຕ່ຄາວຮັກ ຕັ້ງແຕ່ຄາວແພງກັນໃໝ່ໆເນາະ ບໍ່ເຫັນໜ້າກັນກໍຍັງຊິຕາຍແລ້ວວ່າຮັກ ໂທຫາກັນເຊົ້າ ໂທຫາກັນແລງເນາະພີ່ນ້ອງເນາະ ຄວາມວ່າຮັກກັນ. ບາດແລ້ວສັງມາຄືເຮັດຈັ່ງຊີ້ເນາະພີ່ນ້ອງເນາະ ບາດແລ້ວສັງມາຄືເຮັດຈັ່ງຊີ້ ບາດແລ້ວສັງມາຂ້າກັນລົງ ມາຕີກັນລົງເນາະ ຈົນວ່າຫັ່ນສົບ ເຮັດໃຫ້ສະອິສະອຽນ ເຮັດໃຫ້ລະອະລະອາຍ ເຮັດໃຫ້ລະຄັບລະແຄງໃຈ ເຮັດໃຫ້ເບື່ອໜ່າຍຄົນທັງໂລກ ວ່າຊັ້ນສາ ຕຳໜິຕິຕຽນຄົນທັງໂລກ ເມີນໜ້າຊັງເນາະ. ແລ້ວອາການຂອງລາວຫັ້ນນະພີ່ນ້ອງ ທີ່ເຂົາ ເຈົ້າໜ້າທີ່ສຳພາດ ກອດເອິກຈັ່ງຊີ້ ເວົ້າຂັ້ນຕອນເພິ່ນເຮັດຈັ່ງຊັ້ນຈັ່ງຊີ້ ຫັ່ນຂາ ຫັ່ນແຂນ ຫັ່ນຂາ ຟັງແລ້ວສະອຶກສະເອືອນແຮງ ຄືລາວບໍ່ຮູ້ສຶກອີ່ຫຍັງ ຕາມບ່າວລອນເບິ່ງ ລາວບໍ່ຮູ້ສຶກຖືກສຶກຜິດອີ່ຫຍັງ ເພາະວ່າລາວເຊີຍແບບຄົນບໍ່ເຕັມບາດ ຄົນບໍ່ຮູ້ຜິດຮູ້ຖືກແຫຼະ ເປັນຄົນລັກສະນະສະໝອງບໍ່ປົກກະຕິ ເວົ້າງ່າຍໆຊະພີ່ນ້ອງ. ຄັນຄົນມັນຮູ້ສຶກວ່າຍັງມີຄວາມຮູ້ສຶກຜິດ ຮູ້ສຶກບາບ ຢ້ານກົວເນາະ ຕໍ່ບາບຕໍ່ກຳເນາະ ອາຍຊົ່ວກົວບາບຢູ່ຫັ້ນ ລາວກໍຊິຮູ້ສຶກສະທົກສະທ້ານ ຢ້ານກົວ. ອັນນີ້ລາວເຊີຍ ລາວບໍ່ຢ້ານບໍ່ຫຍັງ ຢູ່ຊື່ໆ ຕາມສັງເກດ. ໂອ້ ຄົນຈັ່ງຊີ້ກໍມີເນາະພີ່ນ້ອງເນາະ ຄົນຈັ່ງຊີ້ກໍຍັງມີ. ແຕ່ວ່າເສຍໃຈນຳຄອບຄົວ ຂໍສະແດງຄວາມເສຍໃຈນຳຄອບຄົວນາງແລມຜູ້ເສຍຊີວິດເນາະ ຊຶ່ງນາງກໍເປັນຄົນແຂວງສະຫວັນນະເຂດເນາະພີ່ນ້ອງເນາະ ຢູ່ ສປປ ລາວ ພີ່ນ້ອງ. ມີຄວາມຕັ້ງອົກຕັ້ງໃຈຫາເງິນຫາຄຳເພື່ອຊິດູແລຄອບຄົວ ເປັນຄົນຮັກຄອບຄົວເນາະພີ່ນ້ອງເນາະ ຮັກພໍ່ຮັກແມ່ ຮັກເອື້ອຍຮັກນ້ອງ ແຕ່ວ່າລາວກໍມາຖືກ ສັດນະລົກເນາະ ພີ່ນ້ອງເນາະ ຫຼືວ່າຄົນບາບໜາ ໃຈບາບເນາະ ໃຈບາບຫຍາບຊ້າຄົນນີ້ເນາະ ກໍຄືນາຍຕ້ອມນີ້ເນາະ ໃຈໂຫດ ໃຈອຳມະຫິດເນາະ ທຳຮ້າຍລາວເນາະ. ສ່ຳຄັນວ່າແມ່ຍິງເຂົາເຈົ້າຢູ່ນຳເຮົາ ທຸກອົກທຸກໃຈເນາະ ຫຼືວ່າທຸບຕີເຂົານະ ດ້ວຍຄວາມມີຄວາມກົດດັນໃນການໃຊ້ຊີວິດຢູ່ຮ່ວມກັບເຮົາ ເຂົາມີຄວາມທຸກ ກໍສ່ຳເຂົາຕາຍທັງເປັນເດ້ພີ່ນ້ອງ. ຄ້າຍໆກັບກັກຂັງຍຶດໜ່ຽວຈິດໃຈເຂົາເຈົ້າ ບໍ່ໃຫ້ເຂົາເຈົ້າມີຄວາມເປັນອິດສະຫຼະຂອງຕົນເອງ ໃຫ້ເຂົາເຈົ້າມີຄວາມທຸກເນາະ. ຄັນວ່າເຮົາບໍ່ໂອເຄເນາະ ເຮົາເວົ້າກັນດີເນາະ ຄັນເຮົາບໍ່ຮັກເຂົາ ບໍ່ແພງເຂົາ ແລ້ວກະໃຫ້ເຂົາໄປຢູ່ນຳພໍ່ນຳແມ່ເຂົາ ສົ່ງພໍ່ສົ່ງແມ່ເຂົາຄືນເນາະ ພີ່ນ້ອງເນາະ. ບໍ່ຄວນທີ່ຈະໄປຂ້າໄປແກລ້ງເຂົາເຖິງຂະໜາດນັ້ນເນາະ ພີ່ນ້ອງເນາະ. ຄັນເຮົາໄປຕໍ່ກັນບໍ່ໄດ້ກະປ່ອຍເຂົາໄປເນາະ ພີ່ນ້ອງເນາະ. ອັນນີ້ ໂອ້ຍ ອັນຕະລາຍແຮງ ຄືຊິຖືກຄຸກຕະຫຼອດຊີວິດພີ່ນ້ອງ. ຄືຊິທໍລະມານຢູ່ຫັ້ນແຫຼະ ຕັດອິດສະຫຼະພາບ ບໍ່ເຫັນໂລກເຫັນຫຍັງ ຢູ່ແຕ່ຈຸດແຄບໆ ມຸມແຄບໆຫັ້ນແຫຼະ ຖືກຄຸກຕະຫຼອດຊີວິດເນຍ ໂທດໜັກຂະໜາດພີ່ນ້ອງເອີຍ. ເພາະວ່າມັນເປັນພາບສະທ້ອນ ຫຼືວ່າເປັນປາກົດການຫຍໍ້ທໍ້ຕໍ່ສັງຄົມເນາະ ຖືວ່າທ້າທາຍກົດໝາຍຢ່າງຮ້າຍແຮງເນາະ. ຖືວ່າຂ້າຊື່ໆຍັງບໍ່ແລ້ວເນາະ ຍັງແບບວ່າອຳພາງຄະດີ ຕັດເປັນຊິ້ນເປັນຊິ້ນ ໂອ້ຍ ເປັນສິ່ງທີ່ຍອມຮັບບໍ່ໄດ້ພີ່ນ້ອງເອີຍ ເປັນສິ່ງທີ່ຍອມຮັບບໍ່ໄດ້. ເພາະສະນັ້ນແລ້ວຫັ້ນ ຖ້າຜູ້ຍິງຄົນໃດເນາະ ພີ່ນ້ອງເນາະ ໃຫ້ຢູ່ນຳຜູ້ຊາຍທີ່ວ່າມີຄວາມໂທດໂຖໂອຊາ ມີຄວາມຫຶງຫວງເກີນເຫດ ໂທໄປບໍ່ຮັບ ຮ້າຍກັບມາຕີເຕະ ຕວດເຊັກຂໍ້ຄວາມ ໂທລົມກັບໃຜ ໂທກັບໃຜ ເວົ້າກັບໃຜ ຄຸຍກັບໃຜ ໃຜເວົ້າແດ່ກໍບໍ່ໄດ້ ໃຜຄຸຍແດ່ກໍບໍ່ໄດ້ ເຫັນໃຜຈັກຄົນໃກ້ຄົນໄກ ຈັກພີ່ຈັກນ້ອງ ຈັກແມ່ນໃຜມາໃຜ ຫຶງຫວງໄປເບິດ ເຈົ້າກີ້ເຈົ້າການ ຄອບຄຸມເປັນເຈົ້າຊີວິດ ບໍ່ແມ່ນວ່າເປັນຄູ່ຊີວິດ ແຕ່ວ່າເປັນເຈົ້າຊີວິດ ຄອບຄຸມເຂົາເບິດທຸກຢ່າງ ຈົນເຂົາບໍ່ມີ ຮູ້ສຶກວ່າບໍ່ມີອິດສະຫຼະພາບໃນຊີວິດ. ຕີເຂົາ ຕີເຊົ້າຕີແລງ ຕົບຫົວ ຕີນຢັນ ຕົບຕີ ທຸກສິ່ງທຸກຢ່າງທີ່ເຮັດລົງໄປນະ ມັນເປັນພຶດຕິກຳທີ່ບໍ່ດີ. ຖ້າກໍລະນີເກີດເຫດທີ່ວ່າຜູ້ຍິງຄົນໃດທີ່ວ່າປະສົບກັບຈັ່ງຊີ້ນະ ພະຍາຍາມຫາທາງໜີ ຫາທາງອອກຈາກຈຸດນັ້ນໃຫ້ເລັວທີ່ສຸດເນາະ ພີ່ນ້ອງເນາະ. ຖ້າໄປເຈີກັບສະພາບຊີວິດແບບນັ້ນເນາະ ຜູ້ຊາຍຄືກັນ ຖ້າໄປເຈີກັບຊີວິດທີ່ວ່າຜູ້ຍິງທີ່ວ່າໂຫດຮ້າຍເນາະ ບໍ່ໃຫ້ກຽດ ຕີທຸບຫຍັງຊີ້ນະ ບໍ່ໃຫ້ກຽດ ບໍ່ເຄົາລົບ ເຮັດເກີນເຫດເກີນຜົນຫຼາຍ ເຮົາກະອົດບໍ່ລົນທົນບໍ່ໄດ້ເນາະ ພີ່ນ້ອງເນາະ. ຫາທາງອອກຈາກຈຸດນັ້ນໃຫ້ໄດ້ເນາະ ພີ່ນ້ອງເນາະ. ຜູ້ຍິງກໍຄືກັນ ຫາຈຸດອອກຈາກຜູ້ຊາຍຄົນນັ້ນເນາະ ຫາວິທີອອກຈາກຜູ້ຊາຍຄົນນັ້ນ ຖິ້ມໂຕຫ່າງອອກຈາກຜູ້ຊາຍຄົນນັ້ນຢ່າງດ່ວນເນາະ ພີ່ນ້ອງເນາະ. ເພາະວ່າຖ້າເປັນຄູ່ຊີວິດຢູ່ຮ່ວມກັນໄປ ຈັ່ງໃດກໍບໍ່ມີຄວາມສຸກເນາະ ສ່ຳຖືກຕົກນະລົກທັງເປັນເນາະ ພີ່ນ້ອງເນາະ. ຖືວ່າເຫດການນີ້ ຖືວ່າເປັນເຫດການ ເປັນອຸທາຫອນສອນໃຈ ເປັນຄະຕິເຕືອນໃຈທີ່ສຸດເນາະ. ໃຫ້ເຮົາເຮັດຫຍັງກໍໃຫ້ມີສະຕິ ເຮັດຫຍັງກໍໃຫ້ມີການຢັບຢັ້ງຊັ່ງໃຈ ໄຕ່ຕອງຄັກແນ່ ພີ່ນ້ອງເອີຍ. ໂອ້ ຖືວ່າເປັນບົດຮຽນອັນຍິ່ງໃຫຍ່ເດີ ພີ່ນ້ອງເດີ. ເປັນບົດຮຽນອັນຍິ່ງໃຫຍ່ ຂ້າຫັນສົບເນາະ ພີ່ນ້ອງເນາະ ອຳພາງຄະດີເນາະ ຕັດເປັນທ່ອນເປັນທ່ອນ. ໂອ້ຍ ຊ່າງມາສົງສານແທ້ນີ້. ບ່າວລອນໄປເຫັນຫຼາຍໆຄລິບ ບ່າວລອນກະນ້ຳຕາຊິອອກ ພີ່ນ້ອງເອີຍ. ເວົ້າຈົນຊິເບິ່ງຄລິບໄປເບິ່ງຄລິບມາ ໄປເບິ່ງຫຼາຍໆຄລິບທີ່ລາວເຮັດກັບເມຍລາວ ບໍ່ຈັກຕີນ ຂີບໜ້າ ຖີບຕາ ບີບປາກ ບີບດັງ ເຫັນຕອນລາວໄຫ້ນະ ເຫັນຕອນນາງແລມລາວໄຫ້ ໄຫ້ນ້ຳຕາຍ້ອຍ. ບ່າວລອນ ໂອ້ຍ ຈົນຊິນ້ຳຕາຈົນຊິຄູນຳ ພີ່ນ້ອງເອີຍ. ອີ່ຕົນສົງສານມະນຸດມະນາຄົນເຮົາ ຈາກບ້ານຈາກເມືອງໄປເພື່ອຫາເງິນຫາຄຳ ບໍ່ຄິດວ່າຊິມາເປັນຈັ່ງຊີ້ເນາະ ພີ່ນ້ອງເນາະ. ບໍ່ຄິດວ່າຊິມາໄດ້ຖືກຈົບຊີວິດ ຍ້ອນຄົນໂຕເອງ ຍ້ອນຜົວໂຕເອງເນາະ ຍ້ອນແຟນໂຕເອງເຮັດໄດ້ລົງຄໍເນາະ ພີ່ນ້ອງເນາະ. ຈິດໃຈຈັກເຮັດດ້ວຍອີ່ສັງເນາະ ພີ່ນ້ອງເນາະ. ບ້າ ຂ້າບ່າວລອນບໍ່ຢາກເວົ້າຄຳຫຍາບນະ ພີ່ນ້ອງເອີຍ. ຄວາມຮັກອີ່ສັງ ຄວາມຮັກຈັ່ງຊີ້ນະ ຄວາມຮັກບໍ່ແມ່ນຄວາມຮັກແລ້ວນີ້ເນາະ ພີ່ນ້ອງເນາະ. ຄວາມຮັກຈອມປອມ ຄວາມຮັກຫຼອກລວງ ຄວາມຮັກທີ່ເຫັນແກ່ຕົວເນາະ ພີ່ນ້ອງເນາະ. ແມ່ນແບບນີ້ບໍ່ແມ່ນເອີ້ນວ່າຄວາມຮັກຫຼອກ ພີ່ນ້ອງ. ການຮັກນີ້ຄືການໃຫ້ກຽດເຂົາ ໃຫ້ຄວາມເປັນອິດສະຫຼະແກ່ໃຈເຂົາ ບໍ່ກົດດັນເຂົາເກີນໄປເນາະ ພີ່ນ້ອງເນາະ. ໃຫ້ເຂົາມີມຸມເປັນໂຕຂອງຕົວເອງແດ່ ໃຫ້ເຂົາມີໂລກເປັນໂຕຂອງເຂົາເອງແດ່ ວ່າຊິໄປຄອບຄຸມເປັນເຈົ້າຊີວິດເຂົາເນາະ ພີ່ນ້ອງເນາະ. ການທີ່ເຮົາໃຊ້ຊີວິດຢູ່ຮ່ວມກັນ ບໍ່ໝາຍຄວາມວ່າເຮົາຫາກຊິເປັນເຈົ້າຊີວິດຄົນໃດຄົນໜຶ່ງ ຕ່າງແຕ່ວ່າເຮົາໃຫ້ກຽດເຊິ່ງກັນແລະກັນ ແລະກະຢູ່ຮ່ວມກັນ ພໍໄດ້ລົມໄດ້ປາກໄດ້ຄຸຍ ໄດ້ປຶກສາຫາລື ມີຄວາມສຸກ ຢູ່ຮ່ວມກັນ ໃຊ້ຊີວິດຮ່ວມກັນ ກະແຄ່ນັ້ນ ພີ່ນ້ອງ. ຖ້າເຮົາຢູ່ບໍ່ໄດ້ກະຄືແຍກຍ້າຍເທົ່ານັ້ນ ພີ່ນ້ອງເອີຍ. ບໍ່ແຍກຍ້າຍຕອນເປັນ ກະແຍກຍ້າຍກັນຕອນຕາຍ ພີ່ນ້ອງ. ບາງຄົນແຍກກັນຕັ້ງແຕ່ບໍ່ທັນຕາຍເນາະ ຢູ່ນຳກັນບໍ່ມີຄວາມສຸກ ບໍ່ມີຄວາມເຂົ້າອົກເຂົ້າໃຈກັນ ກະແຍກຍ້າຍກັນໄປ ໃຫ້ຕ່າງຝ່າຍຕ່າງໄປ ມີເປັນອິດສະຫຼະ ໄປເຕີບໂຕຂອງໃຜຂອງມັນ. ອັນນີ້ກະດີໄປເນາະ ພີ່ນ້ອງເນາະ. ແລະ ຖ້າເຮົາບໍ່ໄດ້ແຍກກັນຕອນເປັນ ວັນໃດວັນໜຶ່ງເຮົາຊິຂ້າເຂົາ ຫຼືເຮົາຊິຂ້າເຂົາ ຫຼືບໍ່ຂ້າກະຢ່າ ເຂົາກະຊິຕາຍຢູ່ແລ້ວ. ແມ້ແຕ່ເຮົາກະຊິຕາຍຄືກັນກັບໝູ່ຄືກັນ ເພາະວ່າຄົນເຮົານີ້ມີອາຍຸບໍ່ເຖິງ 100 ປີດອກ ພີ່ນ້ອງ. ຜູ້ໃດທີ່ມີອາຍຸປະມານ 20 ປີ 30 ປີ 20 ປີ 30 ປີ ໃຫ້ຄິດວ່າບໍ່ລົ້ນດອກ ພີ່ນ້ອງ. ອາຍຸຍືນຂອງເຮົາຈັກຊິໄດ້ເທົ່າໃດ ໃຫ້ຕັ້ງຢູ່ໃນຄວາມບໍ່ປະໝາດ ພີ່ນ້ອງເອີຍ. ອາຍຸບໍ່ເຖິງ 60, 70, 80 ປີດອກ ຄູ່ມື້ນີ້ ຄົນຄູ່ມື້ນີ້ ພະຍາດຫຼາຍ ພີ່ນ້ອງ. ເຮົາທີ່ວ່າເຮົາຄຶດໂກດຄຽດໃສ່ຄົນໃດ ມີຄວາມອາຄາດບາດໝາງຕໍ່ຜູ້ໃດຫັ້ນນະ ພີ່ນ້ອງ ຢາກຂ້າ ຢາກບຽດບຽນເຂົາເຈົ້າຫັ້ນນະ ຊັງເຂົາເຈົ້າຫັ້ນນະ ພີ່ນ້ອງ. ໃຫ້ຄິດວ່າ ເຂົາບໍ່ລົ້ນດອກ ເຂົາບໍ່ຢູ່ຮອດ ອາຍຸບໍ່ຮອດ 100 ປີດອກ ພີ່ນ້ອງ. ຈັກໜ່ອຍເຂົາກະຕາຍເນາະ ພີ່ນ້ອງເນາະ. ແມ້ແຕ່ເຮົາເອງກະຊິຕາຍຄືກັນເດ້ ພີ່ນ້ອງ ບໍ່ມີໃຜຢູ່ຄ້ຳຟ້າ. ເພາະສະນັ້ນແລ້ວ ເຮົາຊິໄປເສຍເວລາທີ່ຈະໄປຂ້າເຂົາ ໄປທຳລາຍເຂົາແບບນັ້ນ ມັນບໍ່ມີເຫດຜົນດອກ ມັນບໍ່ດີດອກ ພີ່ນ້ອງ. ແຮ່ງສູ້ໃຫ້ທຳມະຊາດທຳລາຍເຮົາເອງຊະ ທຳມະຊາດກະຊິທຳລາຍເຮົາເອງຄືກັນ ພີ່ນ້ອງ. ເຮົາບໍ່ວ່າເຮົາຊິເກັ່ງວິເສດວິໂສມາແຕ່ໃສກະຢ່າ ພີ່ນ້ອງເອີຍ ຢູ່ລຸ່ມຟ້າໃຕ້ຟ້າຄືກັນ ໃຕ້ຟ້າພິພົບຄືກັນ ສູ້ຊີວິດຄືກັນ ມີຊີວິດອິນຊີຄືກັນ ມີຄວາມຢ້ານກົວຕໍ່ໄພທຳມະຊາດ ຢ້ານກົວຕໍ່ຄວາມຕາຍ ຢ້ານກົວຕໍ່ເຫດເພດໄພ ຕໍ່ສັດສາວາສິ່ງ ບໍ່ວ່າສັດ ບໍ່ວ່າຄົນ ກະມີຄວາມຮັກ ຢ້ານຕາຍຄືກັນ ພີ່ນ້ອງ. ບໍ່ວ່າສັດວ່າສາ ບໍ່ວ່າຄົນເນາະ ບໍ່ວ່າມະນຸດ ກະແມ່ນວ່າມີຄວາມຢ້ານກົວ ມີຄວາມຮູ້ສຶກຮ້ອນ ຮູ້ສຶກໜາວ ຮູ້ສຶກເຈັບ ຮູ້ສຶກປວດ ຮູ້ສຶກມີຄວາມກຳໜັດທາງເພດ ມີຄວາມຢ້ານກົວຕໍ່ຄວາມຕາຍຄືກັນ ພີ່ນ້ອງ. ແຕ່ວ່າຄົນເຮົາມັນປະເສີດບ່ອນວ່າ ເຮົາຫັ້ນໄດ້ສາມາດສ້າງຄຸນງາມຄວາມດີ ແລະ ພັດທະນາຕົນເອງໃຫ້ສູງກວ່າສັດອື່ນໆໄດ້ເນາະ ພີ່ນ້ອງເນາະ. ແຕ່ຖ້າວ່າເຮົາໄດ້ເຮັດສິ່ງບໍ່ດີເນາະ ເຮັດສິ່ງບໍ່ດີ ທຳລາຍຕົນເອງຍັງບໍ່ພໍເນາະ ທຳລາຍຄົນອື່ນໃຫ້ເຖິງແກ່ຄວາມຕາຍຈັ່ງຊີ້ເນາະ ມັນແຮ່ງໂຫດຮ້າຍກວ່າສັດສາວາສິ່ງ ງົວຄວາຍປາຍເຂົາ ພີ່ນ້ອງ ຫຼືວ່າສັດສາວາສິ່ງອື່ນໆ ທີ່ເຂົາບໍ່ມີຄວາມສາມາດທີ່ຈະໄປທຳລາຍຄົນອື່ນຄືມະນຸດເຮົາ. ຊຶ່ງມະນຸດເຮົານີ້ມີສະຕິເນາະ ມີຄວາມຢັບຢັ້ງຊັ່ງໃຈ ມີຄວາມຄິດ ຮູ້ສຶກຜິດ ຮູ້ສຶກຖືກ ຮູ້ຈັກໄຈ້ແຍກແຈກແຈງ ມີຄວາມຫິລິໂອດຕັບປະ ມີຄວາມເກງກົວ ມີຄວາມຢ້ານກົວຕໍ່ບາບຕໍ່ກຳທີ່ຕົວເອງໄດ້ເຮັດໄດ້ທຳລົງໄປເນາະ ພີ່ນ້ອງເນາະ. ມັນຊິປະເສີດຢູ່ບ່ອນນີ້ເນາະ ພີ່ນ້ອງເນາະ. ມັນຊິປະເສີດກວ່າສັດຢູ່ບ່ອນນີ້ ແລ້ວກໍມີສິນມີທຳເນາະ ເຮົາບໍ່ບຽດບຽນຜູ້ໃດເນາະ ພີ່ນ້ອງເນາະ. ແຕ່ວ່າໃນກໍລະນີນາຍຕ້ອມນີ້ ມັນເກີນໄປແລ້ວ ມັນບໍ່ແມ່ນມະນຸດມະນາເນາະ ຖືວ່າມືດແປດດ້ານແລ້ວພີ່ນ້ອງ. ຖືວ່າເຮັດລົງໄປຂະໜາດນັ້ນ ກໍຖືວ່າເປັນສັດເດຍລະສານເນາະ ພີ່ນ້ອງເນາະ ບໍ່ຕ່າງຫຍັງກັບສັດເດຍລະສານ ທີ່ໄດ້ຫຼົງຜິດ ຍ່າງໄປໃນເສັ້ນທາງທີ່ເຕັມໄປດ້ວຍຫວກໜາມ ເຕັມໄປດ້ວຍນະລົກເນາະ. ເຂົາກໍຮັບຜົນກຳເນາະ ເຂົາກໍຮັບຜົນກຳຂອງເຂົາທີ່ວ່າເຂົາໄດ້ສ້າງຂຶ້ນມາເນາະ ຊຶ່ງວ່າກຳຜູ້ໃດໃຜເຮັດ ກຳຜູ້ໃດໃຜກໍ່ເນາະ ຜູ້ນັ້ນກໍຍ່ອມໄດ້ຮັບຜົນກຳຂອງເຂົາເອງເນາະ. ເອົາເບິ່ງ ເຂົາເຮັດ ຄືນາຍຕ້ອມນີ້ ເຮັດສ້າງເຫດຂຶ້ນມາ ເຂົາກໍຕ້ອງໄດ້ຮັບຜົນຂອງເຫດທີ່ເຂົາເຮັດເນາະ ພີ່ນ້ອງເນາະ. ເບິ່ງເອົາເດີ ພີ່ນ້ອງເດີ ເບິ່ງເອົາ ທຸກຄົນໜີຄວາມຈິງບໍ່ໄດ້ ໜີການກະທຳຂອງຕົວເອງບໍ່ໄດ້ ບໍ່ວ່າຈະກະທຳດີ ການກະທຳດີ ການກະທຳຊົ່ວ ກໍຍ່ອມໄດ້ຮັບຜົນຂອງກຳນັ້ນໆສືບໄປ ພີ່ນ້ອງເອີຍ. ສິ່ງໃດມັນດີກະພາກັນເຮັດເນາະ ສິ່ງໃດບໍ່ດີກະບໍ່ພາກັນເຮັດ ໃຫ້ພິຈາລະນາ ໃຫ້ມີສະຕິນຳກັນ ເຮັດຫຍັງກະໃຫ້ພິຈາລະນາຄັກໆເນາະ ພີ່ນ້ອງເນາະ ບໍ່ເຮັດດ້ວຍອາລົມຈົນເກີນໄປເນາະ ຈົນເຮັດໃຫ້ຕົນເອງ ແລະ ຄົນອື່ນເດືອດຮ້ອນເນາະ ພີ່ນ້ອງເນາະ. ຫາຢູ່ຫາກິນດ້ວຍຄວາມສຸດຈະລິດ ສຸດຈະລິດທຳ ບໍ່ບຽດບຽນຜູ້ໃດເນາະ ພີ່ນ້ອງເນາະ. ຫາກິນດ້ວຍຄວາມສຸດຈະລິດ ດ້ວຍຄວາມດີຄວາມງາມ ຢູ່ໃສປະເທດໃດກໍຄືກັນເນາະ ພີ່ນ້ອງເນາະ. ຖືວ່າມື້ນີ້ກໍຖືວ່າເປັນຄະຕິເຕືອນໃຈເນາະ ມາເວົ້າສູ່ຟັງເລື່ອງຂ່າວດັງທີ່ເປັນກະແສຂ້າຫັ່ນສົບເນາະ ພີ່ນ້ອງເນາະ ກໍຄືກໍລະນີທ້າວຕ້ອມ ແລະ ນາງແລມເນາະ ພີ່ນ້ອງເນາະ. ທ້າວຕ້ອມກໍ່ເຫດຂ້າຫັ່ນສົບ ຫຼືວ່າຂ້າແຟນສາວທີ່ເປັນຊາວລາວຄືກັນເນາະ ພີ່ນ້ອງເນາະ. ທ້າວຕ້ອມກໍເປັນຄົນລາວ ນາງແລມກໍເປັນຄົນລາວເນາະ ພີ່ນ້ອງເນາະ. ຊຶ່ງເຫດນີ້ເກີດຂຶ້ນຢູ່ນົນທະບູລີເນາະ ພີ່ນ້ອງເນາະ. ແລ້ວກະຂ້າຫັ່ນສົບອຳພາງຄະດີເນາະ ເອົາໃສ່ຖົງດຳຖິ້ມລົງຄອງເນາະ ພີ່ນ້ອງເນາະ. ເຫດການນີ້ສະເທືອນຂວັນແຮງ ຫວັງວ່າຄລິບນີ້ຈະມີປະໂຫຍດແກ່ທ່ານຜູ້ຊົມເນາະ ເປັນຄະຕິເຕືອນໃຈເນາະ ແລະ ກັບຫຼາຍໆຄົນເນາະ ຊຶ່ງບ່າວລອນກໍມາເວົ້າມາຈາສູ່ຟັງເນາະ ພີ່ນ້ອງເນາະ. ມາພູດມາຄຸຍ ຄອມເມັນໄດ້ເດີ ພີ່ນ້ອງເດີ ຄອມເມັນໃຕ້ຄອມເມັນໄດ້ເດີ ພີ່ນ້ອງເດີ. ພີ່ນ້ອງຊາວລາວ ພີ່ນ້ອງຊາວໄທ ຖ້າພີ່ນ້ອງຊາວໄທຟັງອອກເນາະ ບ່າວລອນເວົ້າແບບສຳນຽງໄທໃຕ້ເນາະ ພີ່ນ້ອງເນາະ. ບ່າວລອນເວົ້າແບບເປັນກັນເອງເນາະ ພີ່ນ້ອງເນາະ. ຖ້າວ່າເຂົ້າໃຈຈຸດໃດກໍສາມາດຄອມເມັນໄດ້ເດີ ພີ່ນ້ອງເດີ. ຖ້າບໍ່ເຂົ້າໃຈກໍຟັງໄປເນາະ ດຽວກໍຊິຄ່ອຍເຂົ້າໃຈເອງເນາະ. ສຳນຽງແຕ່ລະບ່ອນລະທີ່ບໍ່ຄືກັນເດີ. ພາສາລາວກໍເວົ້າແບບຈັ່ງຊີ້ເນາະ ໄທໃຕ້ກໍເວົ້າແບບໜຶ່ງ ພາກກາງກໍເວົ້າແບບໜຶ່ງ ພາກເໜືອກໍເວົ້າແບບໜຶ່ງເດີ ພີ່ນ້ອງເດີ. ແຕ່ວ່າກໍຄົນລາວຄືກັນ ພີ່ນ້ອງ. ຫວັງວ່າຄລິບນີ້ຊິເປັນຄະຕິເຕືອນໃຈເດີ ພີ່ນ້ອງເດີ. ຝາກກົດໄລກົດແຊແດ່ເດີ ເປັນຄະຕິເຕືອນໃຈພີ່ນ້ອງທົ່ວໂລກເຮົານີ້ແຫຼະເນາະ ພີ່ນ້ອງເນາະ. ຖືວ່າເປັນເຫດການທີ່ສະຫຍົກສະຫຍອງ ຫຼືວ່າເປັນເຫດການທີ່ສະທົກສະທ້ານ ຫຼືວ່າເປັນເຫດການທີ່ຫົດຫູ່ໃຈທີ່ສຸດແຫຼະ ພີ່ນ້ອງ ຫຼືວ່າເປັນຄະຕິເຕືອນໃຈ ເຮົາໄດ້ມາເວົ້າມາໂລມມາໂອ້ມາລົມກັນເນາະ ພີ່ນ້ອງເນາະ. ຂອບມຸກຂອບໃຈຫຼາຍໆເດີ. ແລ້ວກໍກ່ອນອື່ນໝົດ ຂໍໃຫ້ອັນນັ້ນນະ ຜູ້ທີ່ເພິ່ນລ່ວງລັບໄປ ຜູ້ເສຍຊີວິດໄປ ກໍຄືນາງແລມເນາະ ໄປສູ່ສຸຄະຕິພົບທີ່ດີ ແລ້ວກໍຂໍສະແດງຄວາມເສຍໃຈກັບຄອບຄົວທີ່ໄດ້ສູນເສຍເນາະ ຄົນທີ່ຮັກໄປເນາະ ພີ່ນ້ອງເນາະ. ຂໍສະແດງຄວາມເສຍໃຈເບິດສູ່ຜູ້ສູ່ຄົນເດີ ທີ່ເປັນຍາດມິດຂອງເພິ່ນເນາະ ທີ່ໄດ້ສູນເສຍຄົນທີ່ຮັກທີ່ແພງ ທີ່ໄດ້ສູນເສຍຍາດຕິພີ່ນ້ອງຂອງຕົນເອງໄປເນາະ. ຂໍສະແດງຄວາມເສຍໃຈນຳພໍ່ແມ່ຂອງນາງແລມເນາະ ທີ່ໄດ້ສູນເສຍລູກກະຕັນຍູ ລູກຄົນດີເນາະ ທີ່ໄປເນາະ. ຂໍໃຫ້ຜ່ານພົ້ນວິກິດນີ້ໄປດ້ວຍດີ ແລ້ວກະຂໍໃຫ້ທຸກຄົນສູ້ຕໍ່ໄປເນາະ ພີ່ນ້ອງເນາະ. ສຳລັບມື້ນີ້ບ່າວລອນຂໍລາຕົວໄປກ່ອນເນາະ ພີ່ນ້ອງເນາະ. ຂໍຂອບໃຈຫຼາຍໆ ພີ່ນ້ອງ.